መርሐባ ብኩም ሓይሳም መተቅብላትና፣ ከፎ ህሌኩም? ምን እስትድዮ ቴሌቪዝዮን ኤረትርያ እግል ዮም ለትዳለ አክባር እግል ልትቀደም ቱ። ከክማ ልሙድ ሰልፍ ክሉ አርእስ አክባር። ርኢስ ኢሳያስ አፈወርቂ ወውቁል ልኡክ እት መትሐፍ ወተእሪካይ አካናት ሩስያ ዝያረት ወደ። ውዛረት ሐርስ ዲብ ቀዋኒን ወንዛም ደሐን ነብረ ለረከዘ መሕበር ጎማት ነዘመት። ኤረትርዪን ስካን ኢማራት፣ ኡጋንዳ ወሞንትሪያል ካናዳ ዒድ ሕርየት እብ ነያረት ዐየደው። ብራዚል፣ ሩስያ፣ ህንድ፣ ቻይና ወግብለት አፍሪቅያ ለከምክም መሕበር ድወል ክምሰል እብ ሕበር ሸቁ ትፋሀመው። እት ካናዳ ስዱፍ ለህለ ነድ ድባዕ እት አዳም ወዐፍሽ ከሳር ለአጀረ ክም ሀለ ተሐበረ። አምሪከ ምስል ጀዚረት ታይዋን እግል ሽራከት ትጃረት ለአፍገረቱ ስታት ሕኩመት ቻይና ቃወመቱ። እዜ ዲብ ተፋሲል አክባር እግል ንእቴ ቱ። ርኢስ ኢሳያስ አፈወርቂ እት ተእሪክያይ መባኒ ወአሳር ክረምሊን ዝያረት ወዳ። እት ሩስያ ጀውለት ረስምየት ወዴ ለህላ ርኢስ ኢሳያስ አፈወርቂ፣ ዮም እት ሰዖታት ሐቆ ድህር እት መዲነት ሞስኮ ለህላ እት ነሻጣት መባኒለ ደውለት ምህም ላቱ ተእሪክያይ ናይ ዐዋዲ፣ ክምሰልሁመ ወናይ ድያነት ለጻብጥ መትሓፍ ክረምሊን ወእቱ ለህላ አሳር ጋንሐ። ርኢስ ኢሳያስ ወምስሉ ለጌሰ ሐሽም እግለ እት 28 ኤትረት ለትበና ተእሪካይ መባኒ ክረምሊን ወትቀበቱ ለህለ አሳር እት ልዳወር ሐቆለ ጋንሐ፣ እብ ሰበት ሽቅየት ናይ እሊ ዲብ ተእሪክ ሩስያ ምህም ላቱ መብና ወእቱ ለልትረከብ አሳር ወአርሳም ወተ ክምሰልሁመ አብያት መቅደስ ወአሽካል ሸርሕ ተህየባ። ርኢስ ኢሳያስ አፈወርቂ እምበል እሊ፣ እት ዶልዶሉ ናይለ ዐለው ዛራት ሩስያ ወመላብስ ወሰርጎ ወካሮታት፣ ጽዋር ወደርዕ ወመገሴ ሕሽመት፣ ኒሻናት፣ ክቱብ ወብዕድ ዝያድ 40,000 ለለትዓጅብ አሳር ልትረከብ እቱ መትሐፍ ዲብላ በጽሐቱ ወቅት፣ ለምን ሰነት 1806 ክድመት ለህይብ ለህለ መትሐፍ ምን ለዐባይ መርጃዕ ተእሪክ ወስያሒን ለበጽሐቱ አካን ክምሰልቱ ትሸርሐ እግሉ። እት ደንጎበ ርኢስ ኢሳያስ ናይ ክልቀት ዝሕሮታት መዓድን ሩስያ እብ ዓመት አልማዝ፣ ደሀብ ወብዕድ ሰርጎታት ቃሊ ልትረከብ እቱ መትሐፍ ባጽሐ። እሊ መትሐፍ እሊ እብ ሜዛን፣ እብ ሸክል፣ እብ ዕቢነ፣ እብ ቀላያት ተዕዲን ለገብአ ዲቡ አውካድ 15,000 ጽበጥ ወመዓድን ልትረከብ እቱ። ርኢስ ኢሳያስ አፈወርቂ ወምስሉ ስፉር ለህለ ውቁል ልኡክ መሌማ፣ እት ሰዖታት ሐቆ ድህር ምን ሞስኮ ሐድ 51 ኪሎ ሜትር ራይም ለልትረከብ ሐውልየት መሔርበት ፓትሪዮት ፓርክ መትሐፍ ዐስከርየት አርሚ ኤክስፖ ዝያረት ወዳ። ውዛረት ሐርስ ዲብ ቀዋኒን ወንዛም ደሐን ነብረ ለረከዘ መሕበር ጎማት ነዘመት። እግል ለገንሕ ተቅሪር ምን መንሱር ዐስማን። ውዛረት ሐርስ፣ ምስል ወኪል እድንያይት መነዘመት ነብረ ወሐርስ ዲብ ኤረትርያ እብ መትዓዋን፣ ዮም 2 ጁን፣ ደረጃት ነብረ አርወሐት ለአነግፍ እት ሐንቴ ለትብል ስቅራት፣ ዲብ ቀዋኒን ወንዛም ደሐን ነብረ ለረከዘ መሕበር ጎማት ወዴት። ዲብለ ውቁላም ሰብ መዝ ሕኩመት፣ ወካይል ዲብ ኤረትርያ ለህለያ መአሰሳት መነዘመት ምጅልስ ቅራን ወዲፕሎማሲን፣ ሰብ መቅደረት፣ መፍርየት ነብረ ወብዕዳም 90 መሻርከት ለሐድረው ዲቡ መሕበር ጎማት፣ ወዚር ሐርስ አሰይድ አረፋይነ በርሄ፣ እት ዐድና ቀድየት ደሐን ሙነት እግል መጃላት ብዙሕ ለትከስስ ሰበት ተ፣ እብ ፍንቱይ ህዬ ውዛራት ሐርስ፣ ርዝቅ በሐር፣ ዓፍየት፣ ተጃረት ወስናዐት፣ አርድ፣ ማይ ወትርበት፣ መአሰሰት ደረጃት ኤረትርያ ወብዕዳም እብ ሕበር እግል ልሽቀው አትፋቀደ። ደሐን ነብረ እበ ከስስ ናይ ሕበር ቀዋኒን ደውለት እግል ልዳለ ክምቱ እንዴ ሐበረ ህዬ፣ እግል ፈዓልየቱ አምር ወተጃርብ እግል ወቀሎት፣ ምስላ እብ ደረጀት እድንያ እሊ መጃል እሊ ለታብዕ ጀሀት ኮዴክስ አሊመንታሪዮስ ለህሌት እግልና ዕላቀት እግል ትደቀብ ክም ወጅብ ሳደቀ ቱ። ወኪለት መነዘመት ነብረ ወሐርስ ዲብ ኤረትርያ ሚስ ኤስተር ሉሴፓኒ እብ ጀሀታ፣ ለአግደ ሀደፍ ኮዴክስ አሊመንታሪዮስ ደሐን መንፈዐት ነብረ ለአሻረከ፣ ድወል አዕዳእ ዲብ ሽኡን ደሐን ነብረ ለበን መቅደረት ጠወሮት ክምሰልሁመ፣ ዲብ ተጃረት ነብረ እድንያ ጠፋሐት ወደማነት እግል አስበቶት ክምቱ ሐበረት። ለመሕበር ጎማት፣ ለኤሪትርያ እግል ለሀለ እግላ ለወጅብ ሳብት ንዛም ቃኑን ወመራቀበት ነብራ ለሰዴ እግል ልግባእ ለባቱ ደማነት ሸርሐት። ምዲር ዓም ቅስም ከደማት ቀዋኒን ወመራቀበት ውዛረት ሐርስ አሰይድ ተኽለአብ ምስግነ ህዬ፣ ልጅነት ወጠን ኮዴክስ ዲብ ደሐን ነብራ ወእግል ለሀለ እግሉ ለወጅብ ደረጃት እንዴ ረከዘት፣ ዲብለ ከብተ ለቡ ናይ እዱንያ ደረጃት እግል አብጽሖቱ፣ እግል ወጠንያይ መራቀበት ደሐን ነብራ እብ መርሐለት መርሐለት እግል አደቃብ እግል ትክደም ክምቱ ሐቆለ ሐበራ፣ ለመሽሩዕ እግል ለአንብት አበርካት ለወደው ጀሃት ወመሽተርከት ሐመዳ። ዲብለ መሕበር ጎማት፣ መዕነት ወሀደፍ ኮዴክስ፣ ኮዴክስ ዲብ ወራታት ወጠን፣ አከዶት በቃዐት ዓሰ ወእንታጁ ክምሰልሁመ፣ እንቡት ለሀለ መሽሩዕ ዲብለ ለሀይቡ ፍገሪት ለከስስ፣ ዲብለ ቀርበ ውረቅ ህድግ ፋይሕ ሐቆለ ገብአ፣ ምህም ላቱ ፊናታት ቀደመ። ኤረትርዪን ስካን ኢማራት፣ ኡጋንዳ፣ ሞንትርያል ካናዳ፣ ምስትንክር ሄራር ሰባተት ሐንተ ለትብል ስቅራት፣ 32 ዒድ ሕርየት እብ ነያረት ዐየደው። እተ ዮም 27 ማዮ እት ኢማራት መዲነት ዱበይ ለገብአት ሙናሰበት፣ ሰፊር ኤረትርያ እት ኢማራት አሰይድ ዑስማን መሐመድ ዑመር እተ አስመዐ ከሊመት፣ 32 ዒድ ሕርየት ቀደም 30 ሰነት፣ 99.8 ምን ምእት ሸዐብ ኤረትርያ አይወ ሕርየት ለቤላ እታ ዕለት ክምሰልታ እንዴ አሸረ፣ እንዴ ንትፋገዕ እብ ፈዛዐት ወመዳፈዐትና እግል ነአደቅብ ወጅብ እት ልብል አትፋቀደ። ርኢስ ጃልየት ኤረትርዪን ስካን ኢማራት አሰይድ ዑመር መሐመድ እብ ጀህቱ፣ ፍንቲት ናይ ዮም ዓመት ዒድ ሕርየት እት መርሐለት ሐዳስ ንትዐዴ እብ ሀለዮትና ቱ እት ልብል ሸርሐ። እተ ሙናሰበት ለትፈናተ ጅግራታት ገብእ ክም ዐለ ወለትዐወተው ለዳለ እሎም ጀዋእዝ ክምሰል ከበተው፣ ክምሰልሁመ ምን ኤረትርያ ለጌሰት ፍርቀት ዓዳት እግለ ሙናሰበት ዝያድ ክምሰል ነያረት ተሀይባ ክምሰል ዐለት ህዬ ተሐበረ። ሕድ እበ ሸቢህ፣ ኤረትርዪን ስካን ካምፓላ ኡጋንዳ እት ዮም 27 ማዮ ዐየደው። ሰፊር ኤረትርያ ዲብ ኡጋንዳ አሰይድ መሐመድ ሱሌማን አሕመድ እተ አስመዐ ከሊመት፣ ሸዐብ፣ ሕኩመት ወቅዋት ድፋዕ ኤረትርያ እብ አባይ ለትሰተተ ትልም ለአፍሸለው እቱ ወክድ ፍንቲት ናይ ዮም ዓመት ዒድ ሕርየት ክምሰልቱ እንዴ አሸረው፣ እለ ሰኤት ለተህይብ መርሐለት እብ ፍዕል እግል ንትነፈዕ እበ አትፋቀደው። እተ መናሰበት 300 ሸባባት ለሻረከው እቱ፣ እግል መደት ወሬሕ ለአተላለ ጅግራታት ርያደት ክምሰል ገብአት አመረ። እምበል እሊ፣ ኤረትርዪን ስካን ሞንትሪያል ካናዳመ፣ 32 ዒድ ሕርየት በርናመጅ ፋግዖት ወዓዳት ክምሰል ነዘመው ሸርሐው። ዐዲ ቀይሕ ዲብ ለትፈናተ ምህናት ደርሶ ለዐለው 279 ደረሳ ወሸቅለ ኩልየት እቅትሳድ ወዕሉም እጅትማዕየት ዐዲ ቀይሕ ዮም 30 ማዮ ደሐረው። ለመዓውነት መሕበር ወጠን ሸባባት ወደረሰ ኤረትርያ፣ ውቅለት መአሰሳት ወኩልያት እቅትሳድ ወዕሉም እጅትማዕየት ዐዲ ቀይሕ ለትነዘመ አዝንዮት ኮምፒተር፣ ተኪል ዲሽ፣ ቪድዮ ኤዲቲንግ፣ እብትዳእየት ኮምፒተር ግራፊክስ ወፒችትሪ ለከምክም ተእሂል እግል ስውሳይ መረት ገብእ ክምሰል ህለ፣ መስኡል መሕበር ሸባባት እተ ኩልየት አሰይድ ቅቡል ተክሌ ሐበረ። ዐሚድ ናይላ ኩልየት ዶክተር እስቲፋኖስ ሀይለማርያም ዲብ አስመዐ ከሊመት ህዬ፣ ደረሳ ወሸቀላ ኩልየት ናስአሙ ለህለው ተዕሊም እት መናበረቶም ተቅይር እግል ለምጽኦ እብ ፍዕል እግል ልሽቀው እቡ አትፋቀደ። መስኡለት መሕበር ወጠን ሸባባት ወደረሰ ኤረትርያ ፈርዕ ውቅላት መአሰሳት ተዕሊም ሻበት መንሱር እስማዒል፣ ለተእሂል ደረሳ መጥመጦርላ ተዕሊሞም ምህናት እግል ልንስኦ እንዴ ትበህለ ለትነዘመ ክምሰልቱ ወደሐት። ደረሳ እብ ጀህቶም፣ ምስል መድረሰቶም ምህናት ሰበት ረክበው፣ ፋርሓም ክምሰልቶም እንዴ አሸረው፣ በክት ለኢረክበው ደረሳ ክምሰል እለ አብካት እግል ልትሀየቦም ትፋነው። እት አቅሊም ግብለት ምን ድባርባ እብ ዐዲ ዋጦት እንዴ ሐልፈ አስክ ዐዲ ረአሲ ለአቴ 10 ኪሎ ሜትር ጥርግያ ረድምየት እብ ዐዲ ሀሎ መሽሩዕ 06 ምን ወርሕ ማዮ ናይ እላ ሰነት ጎና እንዴ አስተብዴት ትሸቄ ህሌት። መመቅርሓ ሽቅል መሽሩዕ 06 ናይ ዐዲ ሀሎ አሰይድ ቴድሮስ ገብረየሱስ እግል ኤሪና እተ ሀበየ ሐብሬ፣ ለጥርግያ እብ ሰለስ ደረጃት ትርበት ሕሪት ለልሸቄ 8 መትር ርሕብና ለባ ትገብእ እት ህሌት፣ ዐባይ ወነኣይሽ ከባሪ እግል ልሸቄ እግላ ክምሰልቱ እንዴ ሐበረ፣ ለጥርግያ ክምሰል ተመት ለድዋር ለጸንሐ እግሉ መሕገዝ እግል ልርሄ ለህሌት እግሉ ደማን ሸርሐ። ሸዐብ ወድያ እግሎም ለህላ አትናያት ማሂ ሐመዳ። አስክ እለ ሰልፋይ ወካልኣይ ደረጃት ፈረሾት ትርበት ሕሪት ስርጉል ክምሰል ህላ ህዬ እብ ተውሳክ አፍሀማ። ዲብለ ሽቅል ፍሩራም ለህለው አንፋር ዐዲ ሀሎ መሽሩዕ 06 እብ ጀህቶም፣ እብለ ሕኩመት ለአድረሰቶም ምህነት ማሽነሪ ዲብ ወራታት ዐማር እምበል ሕላሌ ሸቁ ክምሰል ህለው ወዲብ እሊ ለመስል ሽቅል እብ መትፈራሮም ፋርሓም ክምሰልቶም ሐበረው። ምን ለጅነት ጽርግያ ዐዲ ረአሲ አሰይድ አርአያ ጊሌ ወአሰይድ ካሕሳይ ዐንደመስቀል ህዬ፣ ትሸቀል ህሌት ጽርግያ እግል ደገጊት ዐዲ ረአሲ፣ ዐዲ ዋጦት፣ ገደሌ፣ ሐሬን፣ ዐዲ ንፋስ ወፈቃይሕ ለትከድም ክምሰልተ ሐቆለ ወደሐው፣ ሕኩመት ናስአተ ለህሌት መባደረት ዲብ ተማመት እግል ትብጻሕ፣ ኩሉ ሳክን አበርከቱ እግል ለአደቅብ ትላከው። ዐዲ ሃሎ መሽሩዕ 06 ዲብ ሽቅየት ካዛናት፣ ሽቅየት ወእስንዮት ጽርግያታት ለሸቄ መአሰሰት ተ። እብ መናሰበት 32ይት ሰነት ዒድ ሕርየት እት ምዴርየት ሀይኮታ ጋሽ ለዓል አቁርደት ወጎኜ ዓዳት፣ ርያደት ወተዕሊም ለትከምክም ሳምን መትነዛም ጋብአት ህሌት። ለሳምን ማዕሉማት ዓመ፣ ቅሰስ፣ አሽዓር፣ ንቃሽ፣ ምስል ሸቀለ ሕኩመት ሕላይ፣ ተማሲል ወብድረ ዐጀላት ለከምክም እት ገብእ፣ ሸባባት ተጃርብ እግል ልትባደሎ ወመቅደረቶም እግል ልፈትሾ ወልጠውሮ ክምሰልቱ መመቅርሐት ለበርናመጅ ሸርሐው። መስኡል መራቀበት መትነዛም ሸባባት አቅሊም ጋሽ ባርካ ሻብ ሱሌማን ዩሱፍ እብ ጀህቱ፣ ሸባባት እት ዐማር ወዐቂብ ዓዳት ወሰዋልፍ ሙጅተመዖም እግል ልሽቀው እንዳ ትፋቀደ፣ እባ መሕበር ለትነዘመ ሸባባት እግል ልትዓወቱ ለሸቁ እቡ ጀህት ሐመደ። ሙዲሪን ምዴርያት ህዬ ሸባባት እት ጅግራ ለአርአዉ መቅደረት ወአደብ ሕሽመት ሰዋልፍ ሙጅተማዕ ለወድሕ ክምሰልቱ እንደ አሸረው፣ እት ዐቂቡ ዶር ዓይላት እግል ልትወቀልመ ህዬ አትፋቀደው። ሓይሳም መተቅብለትና አክባር ቀበት ዐድ ዲብ እል እንዳ አትማምና፣ እዜ ዲብ አክባር ካርጅ እግል ንትዐዴ ቱ። ምን አክባር ካርጅ ግብለት አፍሪቅያ። ብራዚል፣ ሩስየ፣ ህንድ፣ ቻይና ወግብለት አፍሪቅያ ለከምክም መሕበር ድወል ብሪክስ ናይ ዐለም እት ብዙሕ ክጡጥ እቅትሳድ እግል ልትከደም ክምሰል ሸቁ ህዬ ትፋሀመው። እለ ተሐበረ አንፋርላ ተንዚም ዮም 2 ጁን እት መዲነት ኬፕ ታውን ግብለት አፍሪቅያ እብ ደረጀት ውዘራእ ካርጀት ለገብአ እጅትማዕ ቱ። ወዚር ካርጀት ህንድ ሱብራህማንያም ጃይሻንካር እተ ሀበዩ ሸሬሕ፣ ዐለም ብዙሕ አግቡይ እቅትሳድ እግል ለህለ እግለ ለሐልፈ አግቡይ እግል ለህለ ሐል እግል ለአማጽእ ክምሰል ኢኮን፣ አንፋር መሕበር ላተን ድወል እት መፋሀመት ክምሰል በጽሐ ወደሐ። ዮም እተ ገብአ ህድግ ዮም ህዬ፣ እተ መጽእ ወሬሕ አጎስት እተ ገብእ ወሜርሐት ድወል ለሻርኮ እቱ እጅትማዕ ሐዳይስ ድወል እግል ልእተያ እት ዲብ ለአትፋቅድ እግል ልብጽሖም ክምሰል ቀድር ህዬኒ አትአመረ። እት ካናዳ ስዱፍ ለህለ ነድ ድባዕ አስክ እለ ሐን መራቀበት ሰበት ይአተ፣ እት አዳም ወአምዋል ከሳር ለአጀረ ክምሰል ሀለ ተሐበረ። እግል ራቀቦት ለነድ ገብእ ለዐለ ጅህድ ፍገሪት ሰበት ኢትረከበት ምኑ ልሸረሕ እቱ ለህለ ወክድ፣ ሕኩመት ለዐድ ዴሽ እግል ተአትፈርር ክምሰልቱ ህዬ ትሸርሐ። እት ካናዳ እትሊ ወክድ እሊ ዝያድ 210 ብቆት ነድ ስዱፍ ክም ህለ ለሸርሐው ተቃሪር፣ 82 ምኑ ሐን መራቀበት አቲ ክም ይሀለ አፍሀመው። እተ ለፋይሐ ደዋይሕ ወክድ ብጽዓ ክምሰል ተዐለና ለሸርሐው ተቃሪር፣ እት ደዋይሕ እኩይ ለህለው ዝያድ 28 እልፍ መዋጥኒን እት ደማን ለቡ አካናት እግል ልሕደሮ አማዋር ተሀየባ። እተ ገብእ ለህለ አሽቃል ምን አምሪካ፣ አውስትራልያ፣ ኒውዚላንድ፣ ግብለት አፍሪቅያ ወብዕዳት ድወል አንፋር ውሕዳት መቅሰነት እሳት ልትዓወኖ ክምሰል ህለው ተአመረ። አምሪከ ምስል ጀዚረት ታይዋን እግል ሽራከት ትጃረት ለአፍገረቱ ስታት ሕኩመት ቻይና ረፍደቱ። በዐል ንሳል ውዛረት ካርጅየት ቻይና ዮም 1 ጁን እት ለአፍገረዩ ሸሬሕ፣ ሕኩመት አምሪከ ምስል ምልክየት ቻይና ላታ ጀዚረት ታይዋን ናይ ምስንዮት ዕላቀት ምን አሰሶት እግል ትትጀመል ሐቆለ ትወሴት፣ እሊ እግል ልትፈረም ስታት ጋብእ እሉ ለህለ እትፋቅ ዕላቀት ቻይና ወአምሪከ ለለአከርብ እግል ልግበእ ክምሰል ቀድር ህዬ ተሐበረ። ሕኩመት አምሪካ ምስል ጀዚረት ታይዋን ለትወድዩ ወለትአስሱ ዕላቀት ወመስንዮት እግል ምራድ ናይ መትፈንታይ ለቦም ክፋላትላ ጀዚረት ካጢ ፈሀም ለለአተውዴ ምስዳር ክምሰልቱ ሕኩመት ቻይና ተሐብር። ሕኩመት አምሪካ ቀዋኒን ሐቴ ቻይና እግል ተሐሽም እብ መደጋጋም ሊካት ትቀድም ለጸንሐት ሕኩመት ቻይና፣ ቀድየት ጀዚረት ታይዋን እብ ቀላል ለኢትትርኤ ክምሰልተ ህዬ ቻይና ተሐብር። ሕኩመት ቻይና እግል ጀዚረት ቻይና ሒለት እንደ ትናፈዐትመ ምን ሓበሮታ ሐር ክምሰል ኢትብል እት ሸርሕ ጸንሐት። ሓይሳም ሙተቅብለትና ለእግል ዮም ዱሉይ ለዐለ አክባር ቀደም ንተምም፣ አርእስ አክባር እብ ድግማን። ርኢስ ኢሳያስ አፈወርቂ ወውቁል ልኡክ እት መትሓፍ ወተእሪክ አካናት ሩስያ በጽሐ። ውዛረት ሐርስ ዲብ ቀዋኒን ወንዛም ደሐን ነብረ ለረከዘ መሕበር ጎማት ወዴት። ኤሪትርይን ስካን ኢማራት፣ ኡጋንዳ ወሞንትሪያል ካናዳ ዒድ ሕርየት እብ ነያረት ዐየደው። ብራዚል፣ ሩስያ፣ ህንድ፣ ቻይና ወግብለት አፍሪቅያ ለከምክም መሕበር ድወል ናይ ሕበር ክምሰል ሸቄ ትፋሀማ። እት ካናዳ ስዱፍ ለህለ ነድ ድባዕ እት አዳም ወአምዋል ከሳር ክምሰል አጅራ ተሐበረ ከህላ። አምሪካ ምስል ጀዚረት ታይዋን እግል ሽራከት ትጃረት ለአፍገረቱ ስታት ሕኩመት ቻይና ትቃወመቱ። ከገድም ሓይሳም ሙተቅብለትነ፣ ለእግል ዮም ዱሉይ ለዐለ አክባር ዲብ እሊ እትሙማም ህሌነ፣ አዜ ተብዕድ ታርፍ ለህለ በራምጅነ እግል ንትዐዴ ቱ።